ܩܕܝܫܘܬܐ ܡܪܝ ܦܛܪܝܪܟܝܣ ܪܒܝ ܫܥܘܠ ܠܗ ܥܕܬܐ ܝܬܘܢܬܐ ܓܘ ܕܐܢܝ ܥܕܢܬ̈ܐ، ܘܗܠ ܐܕܝܘܡ ܝܘܡܐ ܕܐܪܒܥܝ ܝܠܗ ܥܡܪܐ. ܐܠܗܐ ܡܢܝܚ ܪܘܚ ܡܢܚܐ ܠܢܦܫܐ ܚܣܝܐ ܕܡܪܝ ܕܢܚܐ ܪܒܝܥܝܐ، ܘܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ، ܘܡܩܝܡ ܠܗ ܥܡ ܟܐܢ̈ܐ ܙܕܝܩ̈ܐ ܝܘܡܐ ܕܬܪܝܢܝܬܐ. ܨܠܚ ܛܠܒܚ ܡܢ ܡܪܝܐ ܐܠܗܐ ܩܕ ܐܗܐ ܟܘܪܣܝܐ ܦܐܫ ܡܠܝܐ ܒܝܕ ܚܕ ܛܠܢܐ، ܐܠܗܐ ܗܝܪ ܠܗ، ܩܕ ܡܨܐ ܡܓܕ ܐܗܐ ܡܝܙܠܬܐ ܬܡܡ ܠܗ، ܩܕܝܫܘܬܐ ܫܘܪܝܐ ܠܗ ܠܢܦܫܐ ܡܪܝ ܕܢܚܐ، ܘܐܙܠ ܠܩܕܡܐ، ܣܒܒ ܐܚܢܢ ܐܕܝܘܡ ܣܢܝܩܐ ܝܘܚ ܐܙܠܚ ܠܩܕܡܐ، ܠܐ ܟܠܚ ܒܫܘܦܢ ܝܢ ܕܥܪܚ ܠܒܪܝܐ. ܐܢ ܠܐ ܐܙܠܚ ܡܢ ܙܒܢܐ ܒܬ ܚܣܪܚ ܐܘܦ ܡܢܕܝ ܕܐܝܬܠܢ. ܨܠܝܬܐ ܠܡܪܝܐ ܐܠܗܐ ܩܕ ܗܝ ܩܝܡܬܐ ܕܐܝܬ ܗܘܐ ܠܗ ܦܛܪܝܪܟܢ ܡܪܝ ܕܢܚܐ، ܗܪ ܗܘܝܐ ܒܒܐ ܘܒܗܝܡܢܘܬܐ ܘܙܗܪܬܐ ܩܘܝܐ ܘܒܐܘܡܬܐ ܐܬܘܪܝܬܐ. ܐܚܢܢ ܐܕܝܘܡ ܡܓܕ ܗܝܝܘܬܐ ܝܠܗ ܚܕ ܐܘܣܝܐ، ܚܕ جوهر ܩܐ ܕܝܢ ܐܚܢܢ ܕܝܘܚ ܗܡܙܘܡܐ ܐܗܐ ܠܫܢܐ ܘܚܘܡܝܐ ܗܝܡܢܘܬܐ ܘܢܛܝܪܐ ܐܢܐ ܛܟܣ̈ܐ ܘܪ̈ܙܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܡܝܢ. ܫܡܐ ܕܣܘܓܝܬܐ ܝܠܗ ܓܚܟܘܟ ܚܠܝܐ. ܗܠܒܬ ܐܝܐ ܣܘܓܝܬܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܐܘܡܢܝܬܢ ܓܢܒܪܬܐ ܡܪܝܢܐ ܒܢܓܡܝܢ. ܫܡܥ ܠܗ ܗܘ ܟܘܟܒܢ ܡܕܢܚܐ ܬܠܝܐ، ܒܦܪܫܬܘܟ ܒܒܢ ܡܪܝ ܕܢܚܐ ܡܥܠܝܐ. ܐܕܝܘܡ ܦܪܕܝܣܐ ܡܚܕܘܬܐ ܒܡܠܝܐ، ܒܪܩܠܐ ܨܦܝܐ ܕܗܘ ܓܚܟܘܟ ܚܠܝܐ. ܗܠܢ ܒܫܡܥܚ ܩܠܘܟ ܙܢܓܘܪܐ، ܓܘ ܟܠ ܚܕܐ ܢܬܐ ܕܓܘܪ̈ܐ ܘܙܥܘܪ̈ܐ. ܥܠ ܗܡܙܡܢܘܟ ܝܬܝܒ̈ܐ ܡܬܚܘܪ̈ܐ، ܘܒܘܬ ܪܘܚܘܟ ܟܘܦܬܐ ܠܐ ܝܢܐ ܡܫܦܘܪ̈ܐ. ܩܐ ܕܝܢ ܝܗܒܬ ܡܢ ܚܝܘܟ ܪܒܐ، ܢܛܝܪܬ ܥܠ ܕܐܢܝ ܕܠܝܬ ܗܘܐ ܠܗܘܢ ܒܒܐ. ܡܗܘܕܝܬ ܠܟܠ ܕܝܗܘܐ ܢܦܝܠܐ ܒܓܘܪܒܐ، ܦܘܚܠܬ ܠܕܫܡܢܘܟ ܘܠܐ ܚܙܝܘܟ ܟܪܒܐ. ܡܘܕܝ ܝܗܘܐ ܪܙܐ ܕܟܝܢܘܟ ܡܟܝܟܐ، ܕܡܨܐ ܠܘܟ ܓܠܒܬ ܠܗ ܣܛܢܐ ܨܪܝܚܐ؟ ܝܗܘܐ ܡܝܘܠܦܢܐ ܕܦܘܠܘܣ ܫܠܝܚܐ، ܝܢ ܛܘܦܣܐ ܕܚܝ̈ܐ ܕܝܫܘܥ ܡܫܝܚܐ؟ ܐܢܬ ܡܢ ܙܥܘܪܘܬܘܟ ܠܐ ܦܝܫ ܠܘܟ ܚܐܪܐ، ܗܫ ܒܟܝܣܐ ܕܝܡܘܟ ܟܕ ܦܝܫ ܠܘܟ ܢܙܝܪܐ. ܥܡ ܝܠ̈ܐ ܙܥܘܪ̈ܐ ܠܐ ܛܘܠܐ ܘܚܕܝܪܐ، ܘܠܗܕܟܐ ܓܘܪܒܐ ܗܝܟ ܠܝܬ ܗܘܐ ܣܦܝܪܐ. ܕܒܝܚܐ ܠܘܟ ܚܝܘܟ ܘܠܝܬ ܗܘܐ ܕܝܢܢܢ، ܩܒܠ ܠܘܟ ܠܘܠܝܬܐ ܕܗܘܬ ܡܗܕܝܢܢ. ܟܪܬܘܟ ܝܩܘܪܬܐ ܩܐ ܒܘܬ ܦܘܪܩܢܢ، ܚܕ ܡܢܕܝ ܛܠܒ ܠܘܟ ܕܚܡܚ ܠܫܢܢ. ܫܒܘܩ ܗܘܝܐ ܪܘܚܘܟ ܓܘ ܫܡܝܐ ܚܕܝܬܐ، ܘܠܐ ܦܐܫ ܠܒܘܟ ܥܠ ܕܐܗܐ ܥܕܬܐ. ܒܝܕ ܒܢܘܢܘܟ ܪ̈ܥܝܐ ܦܝܫܠܗ ܣܘܦܝܬܐ، ܡܪܝܐ ܒܢܛܪܐ ܐܗܐ ܡܪܥܝܬܐ. ܒܚܕ ܠܒܐ ܫܡܝܛܐ ܒܙܡܪܚ ܦܘܫ ܒܫܠܡܐ، ܘܡܦܫܚ ܒܫܝܢܐ ܥܠ ܪܡܙܐ ܕܫܠܡܐ. ܒܥܕܢܐ ܕܗܝ ܪܘܚܘܟ ܗܘܝܐ ܒܪܝܡܐ، ܓܚܟܘܟ ܒܬ ܦܐܫ ܠܐܪܥܐ ܗܠ ܬܝܡܐ. ܓܚܟܘܟ ܒܬ ܦܐܫ ܠܐܪܥܐ ܗܠ ܬܝܡܐ.